ପୁରା ଡରି ଡରି ଆଉଛନ୍ ସେ ପୁରା। ଯାହାଦ୍ୱାରା ଏଇ ଜାଗାରେ ଏତେ ଗୁଡ଼େ ଘଣ୍ଟେଇ ହେଇଯାଇଛେ। ଏସନ୍ ଶଣ ପେଟ୍ ଭିତରେ। ଜୁହାର, ଜୟ ମା ସମଲେଇ। ଫେର୍ ଖେ ଆପଣମାନକୁ ଆମର ନ୍ୟୁ ବ୍ଲଗ୍କେ ସ୍ୱାଗତ। ତ ଯେନ୍ମାନେ ନ୍ୟୁ ଭିଅର ଅଛନ୍, ସେମାନଙ୍କୁ ବହୁତ ବହୁତ ୱେଲକମ୍, ଆଉ ଯେନ୍ମାନେ ପୁରୁଣା ଭିଅର ଅଛନ୍, ସେମାନଙ୍କୁ ବି ବହୁତ ବହୁତ ୱେଲକମ୍। ତ ଆଜି ଆମେ ପଲେଇ ଆସିଛୁଁ ମା ଘଣ୍ଟେଶ୍ୱରୀ ମନ୍ଦିରକେ। ତ ଚାଲୁନ୍, ବ୍ଲଗ୍ଟା ମନ୍ଦିରରୁ ଷ୍ଟାର୍ଟ କର୍ମା, ଆଉ ଦେଖମା କାଣା କେନ୍ତା ଅଛେ ମାଙ୍କର ମନ୍ଦିର। ମାଙ୍କର ମନ୍ଦିରଟା ଅଛେ ଚିପିଲିମାନେ, ଆଉ ବହୁତ ବଢ଼ିଆ ଜାଗା ଅଛେ। ଆପଣମାନେ ବ୍ଲଗ୍କେ କଣ୍ଟିନ୍ୟୁ କରୁନ୍, ବ୍ଲଗ୍ରେ ଜାନିପାରବେ ଜିନିଷଟା କାଣା ଅଛେ। ଆଉ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍ ଯିମା। ଆପଣମାନେ ଖାଲି ସିନେରୀର ଏନ୍ଜୟ କରୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ଡରି ଡରି ଆଉଛନ୍ ସେ ପୁରା, ଜନା ଜନା ନି ପଡ଼ବା। ପୁରା ଡରି ଯାଉଛନ୍ ପୁରା। ଟେନ୍ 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 ହେଇଯାଉଛନ୍ ପୁରା। ଡର ଲାଗୁଛି, କାଁ କରିବି? ମସ୍ତ ଅଛି ଜାଗାଟା। ବହୁତ ଡରୁଛନ୍, ବହୁତ। କିଛି ନି, ଲୁହାର ରାସ୍ତା ଅଛି, ଫିର୍ ବି କାନି ଡରୁଛନ୍ କିଏ ଜାଣିଛି। କେନ୍ ଗଲା ରେ, ହଜିଗଲା କେଁ? କେନ୍ତା ଲାଗୁଛେ? ଡର ଲାଗୁଛେ? ଘଣ୍ଟେଶ୍ୱରୀ ମନ୍ଦିର ଚିପିଲିମାରେ ଅଛେ। ଆଉ ଚିପିଲିମା ଆମର ଗୋଶାଳାରୁ 11 କିଲୋମିଟର ଦୂର ଆଉ ସମ୍ବଲପୁର ମୁଖ୍ୟାଳୟରୁ 30 କିଲୋମିଟର ଦୂରରେ ଅଛେ। ଆଉ ସେ ଜାଗାରେ ଆମର ହୀରାକୁଦର ଜଳବିଦ୍ୟୁତ ପ୍ରକଳ୍ପ ବି ଅଛେ। ଆଉ ଏ ଜାଗାରେ ବହୁତ ସାରା ଘଣ୍ଟି ଅଛେ। ଆଉ ଏତ୍କି ସାରା ଘଣ୍ଟି ହେବାର ମାନେ ହଉଛେ, ଯେନ୍ ମାନେ ମନ୍ନତ ମାଙ୍ଗସନ୍ ଆଉ ମନ୍ନତ ପୁରା ହେଇଯାଏସି, ସେମାନେ ଯାଇକି ମାଙ୍କର ଘଣ୍ଟେଶ୍ୱରୀ ପୀଠରେ ବହୁତ ସାରା ଘଣ୍ଟି ବାନ୍ଧସନ୍, ଯାହାଦ୍ୱାରା ଏ ଜାଗାରେ ଏତେ ଗୁଡ଼େ ଘଣ୍ଟି ହେଇଯାଇଛେ। ଆଉ ଆଗରୁ ଏ ଜାଗାଟା ବହୁତ ବଡ଼ ଗୁଟେ ଘଣ୍ଟା ଥିଲା। ସେ ଘଣ୍ଟାର ସାଉଣ୍ଡ ଶୁନିକି ଯେନ୍ ଡଙ୍ଗା ମାନେ ଚଲଉଥିଲେ, ସେମାନେ ଜାନି ପକଉଥିଲେ କି ବହୁତ ସାରା ହାୱା ଆସୁଛେ ଆଉ ଆମକେ ମହାନଦୀରେ ଦେଖି ଚାହିଁକି ଚାଲବାର କଥା ବୋଲିକିରି। ଆଉ ଆପଣମାନେ ଯାଇକିରି ବି ଏ ଜାଗାରେ ଘଣ୍ଟି ବାନ୍ଧି ପାରବେ, ମାଙ୍କର ଆଶୀର୍ବାଦ ନେଇ ପାରବେ। ଏ ଜାଗାକେ ଲାଇଟ୍ ହାଉସ୍ ୱିଥାଉଟ୍ ଲାଇଟ୍ ବୋଲିକି ବି ଜଣା ଯାଏସି ମାଙ୍କର ଜାଗା। ମାଙ୍କର ପୂଜା ସରଲା, ଆଉ ଆମେ ବାହାରଲୁ ଫେର୍ ଘେ। ବହୁତ ବଢ଼ିଆ ଲାଗଲା, ଆଉ ବହୁତ ଶାନ୍ତି ଜାଗା, ସବୁଆଡ଼େ ଖାଲି ଘଣ୍ଟା ଆଉ ଘଣ୍ଟା। କାଣା ମାଙ୍ଗଲ ମାକେ? କିଛି ନାଇଁ, ସମସ୍ତେ କେନ୍ତା ଭଲ୍ କରି ରହୁନ୍ ଆଉ। ସବୁ ତ ଦେଇଛନ୍ ମା ଆମକେ ବୋଲା। ହେଲା, ଯିମା? କାଣା ନାମ? ହେଁ? ଏଟା ଛୋଟ ଥିଲେ ନାଇଁ। ଛୋଟ ଛୋଟ ଥିବା ଯେ। ଏଇଟା ମାନେ ଦେଖ। ନାଇଁ, ନାଇଁ, ଯେନ୍ଟା ଖୋଜୁଥିଲି ଏଟା ସେମାନେ। ସାମନା ଦେଖ, କେତେ ବଢ଼ିଆ ସିନ୍ ଅଛେ ପୁରା। କାଣା ଖାଇମା ଇହାଦେ? ଗୁପଚୁପ୍ ସକାଲୁ ସକାଲୁ। ହଁ। ଗୁପଚୁପ୍ ସକାଲୁ କି ସନ୍ଧ୍ୟା। 10 ଟଙ୍କାର କେତେଟା ଗୁପଚୁପ୍ ଦାଦା? ହେଁ? ପାଞ୍ଚଟା। ସରଲା ମାଙ୍କର ଦର୍ଶନ, ତ ଫିର୍ ବାପସ ଘର। କାଣା ଖାଇବା ପ୍ଲାନିଂ? ଦେଖମା, ଯେନ୍ଟା ମିଲବା ହେନ୍ତା ତ କି ପ୍ଲାନିଂ ନି କରିଥିସି। ମୁଇଁ ତ କେବେ ପ୍ଲାନିଂ ନି କରସି ଖାଇବାର୍ ଲାଗି, ଯାହା ମିଲସି ଖାଇସି। ଆଉ ଭିଡ଼ିଓକେ ଟିକେ ଭଲ ପାଇବାର ଦଉନ୍, ଭଲ ପାଇବା ଟିକେ କମି ଯାଉଛେ ନା ଗା? ହଁ। ଭଲ ପାଇବା ଟିକେ ଦଉନ୍, ଆପଣମାନେ ଭଲ ପାଇବେ ହେଲେ ସିନା ଆମକେ ବି ବହୁତ ଭଲ ଲାଗବା। ବହୁତ ସାରା ଭଲ ପାଇବାର ଦଉନ୍। ସଜେସନ୍ ମସ୍ତ, ସଜେସନ୍ ବି ଦଉନ୍। ବରା, ବରା ଖାଇମା। ହେଲା ବରା ଆଉ ସିଙ୍ଗଡ଼ା ବନା ହଉଛି, ଦେଖମା କାଣା ହଉଛି। ବରା ତ ମିଲଲା। ଗାଁ ଗହଲି ନା ବରା ଖାଇବାଟା ଗୋଟେ ମଜା ଅଲଗା, ନାଇଁ କି? ବରା, ଦେଖୁନ୍ ବରା। ଆଉ ତାପରେ ମୋଟା ଶୁଖା ବାଲା, ଆଉ ମୋଟା ଇଡଲି ଚଟନି ଆଉ ନଡ଼ିଆ ଚଟନି ସାଙ୍ଗେ। ସମାନ ହେଇଯିବ। ଦେଖ। ନାଇଁ, ନାଇଁ। ଦେଖନ୍ତୁ, ମିର୍ଚା ଟିକେ ଗାଁ ଗହଲି ଟିକେ ଖାଇ ଦେଖୁନ୍, ବୋଧେ ଟେଷ୍ଟ। ଟିକେ, ଟିକେ। ଭଲ ଅଛି, ଭଲ ଅଛି। ହାଏ, ଏନ୍ତା ନି, ବହୁତ ରାଗ ଅଛେ, କହିଦେଲେ ମତେ ରାଗ ଲାଗୁଛି ଏନ୍ତାଟା। ଖାଲି ମିର୍ଚା ଲାଗି ଅଟକେଇଛନ୍ ନାଇଁ କେଁ? ରାଗ ମିର୍ଚା ମିଲସି ଏଇନା। ରାଗ ମିର୍ଚା ଯାହା ଘିନବାର ଅଛି, ଏନକେ ପଲେଇ ଆସ। ମନ୍ଦିର ବୁଲି ବୁଲି ସମ୍ବଲପୁର ପଲେଇ ଆଇଲୁ। ପଇଡ଼ ଦିଟା ପିଇକିନା ଏଇଟା। ପନସ ବି ଘିନଲା ନା? ପନସ ବି ଘିନଲୁ। ବଡ଼ଗଡ଼ନେ 400 ଟଙ୍କା କେଜି, କିନ୍ତୁ ଇନେ 60 ଟଙ୍କା, 50 ଟଙ୍କା, 20 ଟଙ୍କାରେ ମିଲି ଯାଉଛେ। ଚାଲୁ ଯିମା ଘରକି। ଦେଖୁନ୍ ପେଠେଇକେ, ଗୁପଚୁପ ଖାଇଲେ, ସିଙ୍ଗଡ଼ା ଖାଇଲେ, ବରା ଖାଇଲେ, ପଇଡ଼ ପିଇଲେ, ଫିର୍ ଭି ପେଟ୍ ନାଇଁ ପୁରଲା। ଷଣ୍ଢ ପଶିଛନ୍, ଷଣ୍ଢ ପେଟ୍ ଭିତରେ। ହଁ, ଷଣ୍ଢ ଥିସି। ବାଘ ଥିସି। ନି, ବାଘ ବି ଥିସି। ମୂଷା। ହୋ, ହୋ, ପହଞ୍ଚି ଗଲୁ। 1:30 ବାଜିଗଲାନେ। ହାଲତ ଖରାପ ହେଇ ଦେଖୁଛନ୍, ଦିଶୁଛେ। ଆଉ ମାଙ୍କଡ଼ ମନ୍ଦିର ଯାଇଥିଲୁ, ବହୁତ ମସ୍ତ ଲାଗଲା। ଆଉ କେ କେ ନାଇଁ ଯାଇ ଯଦି ଫଟାଫଟ ବୁଲିକିରି ଆସନ୍, ପାନି ଧୀରେ ଧୀରେ ପଡୁଛେ, ପଛେ ଯାଇପାରବେ ନାଇଁ ପାରବେ, ତ ଯାଇକିରି ବୁଲିକିରି ଆସନ୍। ବହୁତ ବଢ଼ିଆ ଜାଗା, ବହୁତ ମଜା ଲାଗଲା। ଆଉ ଆସଲା ବେଲେ ଆମର ଫେଭରେଟ୍ ପନସ ଧରିକିରି ପଲେଇ ଆସଲୁ। ତ ଆଜି ବ୍ଲଗ୍ଟା ଇନେ ରଖମା, କେନ୍ତା ଲାଗଲା କମେଣ୍ଟ କରିକି ସେୟାର କରବେ। ଟାଟା, ବାଏ ବାଏ, ଜୁହାର, ଜୟ ମା।